ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܐܕܝܘܡ ܒܬ ܫܩܠܚ ܕܪܓܐ ܚܡܝܫܝܐ ܡܢ ܝܘܠܦܢ ܦܝܙܝܐ ܕܣܕܪܐ ܥܣܝܪܝܐ. ܗܠܒܬ ܓܘ ܕܪܫܐ ܪܒܝܥܝܐ ܡܨܘܬ ܗܘܐ ܠܝ ܒܘܬ ܪܩܡܐ ܣܘܟܠܝܐ. ܐܡܝܪ ܗܘܐ ܠܝ ܩܕ ܟܠܗ ܪܩܡܐ ܡܢ 1 ܗܠ 9 ܗܠ 9 ܝܠܗ ܪܩܡܐ ܣܘܟܠܝܐ، ܫܒܘܩ ܡܢ ܨܝܦܪ. ܨܝܦܪ ܐܝܬ ܓܗܬܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ، ܐܝܬ ܓܗܬܐ ܠܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܐܡܝܪ ܗܘܐ ܠܝ ܐܝܡܢ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ، ܐܝܡܢ ܠܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܐܝܡܢ ܕܢܦܠ ܒܝܠ ܬܪܝ ܪܩܡܐ ܣܘܟܠܝܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܐܝܡܢ ܕܗܘܐ ܥܠ ܣܡܠܐ ܕܪܩܡܐ، ܠܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܐܝܡܢ ܕܢܦܠ ܥܠ ܝܡܝܢܐ ܕܪܩܡܐ ܗܘܐ ܠܢ ܦܪܘܫܐ، ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܐܝܢܐ ܗܘܐ ܢܦܝܠܐ ܥܠ ܝܡܝܢܐ ܘܠܐ ܗܘܐ ܠܢ ܦܪܘܫܐ، ܠܐ ܡܨܚ ܕܐܡܪܚ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ ܐܘ ܠܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܒܣ ܓܘ ܟܬܒܐ ܒܐܡܪܐ ܝܠܗ ܚܫܘܒ ܩܕ ܠܐ ܝܠܗ ܚܫܝܒܐ ܪܩܡܐ ܣܘܟܠܝܐ. ܗܠܒܬ ܕܐܬܚ ܡܢܬܐ ܬܠܝܬܝܬܐ ܐܘ ܣܗܡܐ ܬܠܝܬܝܐ. ܗܠܒܬ ܣܗܡܐ ܬܠܝܬܝܐ ܠܝܬܢ ܚܕ ܡܢܕܝ ܪܒܐ ܐܢܢܩܝܐ ܓܘܗ ܕܝܗ، ܒܣ ܐܝܬܠܢ ܓܘ ܣܗܡܐ ܬܠܝܬܝܐ ܚܕ ܡܠܘܐܐ ܐܘ ܕܝܠܗ ܦܐܬܐ 22، ܝܠܗ ܒܘܬ ܫܪܝܬܐ ܒܥܘܕܝܬܐ. ܫܪܝܬܐ ܒܥܘܕܝܬܐ. ܫܪܝܬܐ ܒܥܘܕܝܬܐ ܡܘܕܝ ܝܠܗ ܡܝܕܥܬܐ ܕܫܪܝܬܐ ܒܥܘܕܝܬܐ؟ ܕܒܚ ܡܘܕܝ ܝܠܗ ܡܝܕܥܬܐ ܕܫܪܝܬܐ ܒܥܘܕܝܬܐ. ܐܡܪ ܡܘܕܝ ܝܠܗ ܫܪܝܬܐ ܒܥܘܕܝܬܐ. ܡܢ ܩܕܡ ܕܐܬܚ ܫܪܝܬܐ ܒܥܘܕܝܬܐ، ܒܣ ܐܝܬܢ ܡܩܪܒܬܐ ܕܡܢܝܢ̈ܐ. ܐܢ ܗܘܐ ܠܢ ܡܢܝܢܐ ܐܘ ܚܕܟܡܐ ܪܩܡܐ ܘܒܬܪܝ ܦܪܘܫܐ، ܦܪܘܫܐ ܕܐܟܝ ܡܨܚ ܡܩܪܒܚ ܐܢ ܡܢܝܢ̈ܐ ܕܝܠܗ ܒܬܪ ܦܪܘܫܐ ܠܚܕ ܪܩܡܐ، ܚܕ ܪܩܡܐ. ܐܝܐ ܪܒܐ ܣܢܝܐ ܝܠܗ ܐܝܐ عملية، ܐܢ ܐܝܘܐ ܡܢܕܝ ܐܡܪܝ ܠܗ ܡܩܪܒܬܐ ܐܘ ܦܬܠܬܐ. ܕܐܟܝ ܡܨܚ ܡܩܪܒܚ ܩܐ ܛܘܦܣܐ ܐܢ ܗܘܐ ܠܢ ܡܢܝܢ̈ܐ ܡܢ ܚܕ ܡܢܝܢܐ، ܡܢ ܩܕܡ ܕܐܬܚ ܠܫܪܝܬܐ ܒܥܘܕܝܬܐ، ܒܣ ܐܝܬܢ ܐܘܐ ܡܠܘܐܐ، ܚܕ ܡܠܘܐܐ ܟܪܝܐ ܝܠܗ. ܐܢ ܗܘܐ ܠܢ ܩܐ ܛܘܦܣܐ ܚܕ ܡܢܝܢܐ، ܩܐ ܛܘܦܣܐ ܐܢ ܗܘܐ ܠܝ ܡܢܝܢܐ 30.24. 30.24، ܚܕ ܚܕ ܓܗܐ ܐܢ ܗܘܐ ܠܢ ܒܬܪ ܦܪܘܫܐ ܚܕܟܡܐ ܪܩܡܐ ܪܒܐ، ܪܩܡܐ ܪܒܐ ܝܪܝܟܐ ܗܘܝ، ܓܘ ܥܒܕܬܐ ܕܥܡܠܝܬ̈ܐ ܕܟܘܢܫܐ ܐܘ ܒܘܨܪܐ ܐܘ ܥܘܦܦܐ ܐܘ ܦܠܝܓܘܬܐ، ܡܓܪܒܚ ܐܢܐ ܪܩܡܐ ܕܒܬܪ ܦܪܘܫܐ ܐܢܐ ܡܒܨܪܚ، ܡܓܪܒܚ ܡܒܨܪܚ. ܕܐܟܝ ܡܓܪܒܚ ܡܒܨܪܚ؟ ܐܘܪܚܐ ܕܡܩܪܒܬܐ. ܐܘܪܚܐ ܕܡܩܪܒܬܐ ܕܐܟܝ ܝܠܗ؟ ܚܪܝܬܘܢ ܒܗܘ ܪܩܡܐ ܐܚܪܝܐ. ܒܗܘ ܪܩܡܐ ܐܚܪܝܐ، ܬܡܐ ܪܩܡܐ ܐܚܪܝܐ ܝܠܗ 4. ܐܢ ܗܘܐ ܒܘܫ ܒܨܘܪܐ ܡܢ 5، ܝܥܢܝ ܚܕ ܘܬܪܝ ܘܬܠܬܐ ܘܐܪܒܥܐ، ܗܘ ܪܩܡܐ ܐܚܪܝܐ، ܝܥܢܝ ܐܢ ܪܩܡܐ ܐܚܪܝܐ ܕܒܥܚ ܦܪܩܚ ܡܢܗ، ܦܝܫܝ ܫܝܦܐ. ܝܥܢܝ ܡܨܚ ܕܐܡܪܢ ܡܩܪܒܢ، ܕܐܡܪܢ 30.2. 30.2، ܠܐ ܝܠܗ ܫܪܛ ܪܩܡܐ ܐܚܪܝܐ، ܐܠܐ ܡܨܚ ܕܐܡܪܚ ܐܢ ܪܩܡܐ ܐܚܪܝܐ. ܐܢ ܪܩܡܐ ܐܚܪܝܐ ܡܩܪܒܢ. ܐܢ ܗܘܐ 4، ܩܐ ܛܘܦܣܐ، ܚܕ ܘܬܪܝ ܘܬܠܬܐ ܘܐܪܒܥܐ، ܦܝܫܝ ܫܝܦܐ. ܐܢ ܗܘܐ 5 ܘܠܥܠ، 5 ܘܐܫܬܐ ܘܫܒܥܐ ܘܬܡܢܝܐ ܘܬܫܥܐ، 9، ܐܟܐ ܦܝܫ ܫܝܦܐ ܗܘ ܪܩܡܐ ܐܚܪܝܐ، ܘܪܩܡܐ ܕܩܕܡ ܡܢܗ ܡܙܝܕܚ ܚܕ ܐܠܗ. ܩܐ ܛܘܦܣܐ ܐܢ ܗܘܐ ܠܝ ܐܘܐ ܡܢܝܢܐ 22.49. ܕܐܟܝ ܡܩܪܒܢ؟ ܕܐܡܪܢ ܐܝܐ، ܐܘܐ ܪܩܡܐ 9 ܦܝܫ ܫܝܦܐ، ܒܘܫ ܪܒܐ ܝܠܗ ܡܢ 4، ܒܘܫ ܪܒܐ ܝܠܗ ܡܢ 4 ܡܘ ܒܪܐ؟ ܕܐܡܪܢ 22 point، ܐܝܐ 4 ܦܝܫܐ 5. ܐܝܐ 4 ܦܝܫܐ 5. ܐܘܐ ܚܕ ܡܠܘܐܐ ܝܠܗ ܒܘܬ ܡܩܪܒܬܐ. ܐܝܐ ܡܘܕܝ ܐܡܪܝ ܠܗ؟ ܐܡܪܝ ܠܗ ܦܬܠܬܐ. ܦܬܠܬܐ ܡܘܕܝ ܝܠܗ؟ ܝܠܗ ܫܝܦܬܐ ܕܣܕܪ̈ܐ ܓܘ ܡܘܫܚܐ ܠܦܘܬ ܐܣܝ ܡܬܘܚܦܛܝ ܟܕ ܦܝܫܝ ܠܡܘܫܚܐ ܡܢܝܢܐ ܡܬܒܥܝܢܐ ܡܢ ܣܕܪ̈ܐ ܣܘܟܠܝ̈ܐ. ܝܠܗ ܫܝܦܬܐ ܕܚܕܟܡܐ ܣܕܪ̈ܐ ܓܘ ܚܕ ܡܘܫܚܐ ܠܦܘܬ ܚܕܟܡܐ ܐܣ̈ܐ، قواعد ܡܬܘܚܦ̈ܐ، ܦܝܫܝ ܚܕܟܡܐ ܣܕܪ̈ܐ ܐܚܪ̈ܢܐ. ܦܝܫܝ ܚܕܟܡܐ ܣܕܪ̈ܐ. ܣܕܪ̈ܐ ܡܘܕܝ ܝܠܗ؟ ܐܢܐ ܣܕܪ̈ܐ ܝܠܗ. ܐܘ ܕܐܡܪܚ ܣܕܪܐ ܝܠܗ، ܐܘ ܣܕܪܐ ܝܠܗ، ܐܘ ܣܕܪܐ، ܟܠ ܚܕ ܪܩܡܐ ܡܢ ܕܐܢܐ ܦܝܫ ܝܠܗ ܣܕܪܐ. ܝܠܗ ܫܝܦܬܐ ܕܚܕܟܡܐ ܣܕܪ̈ܐ. ܩܐ ܛܘܦܣܐ ܐܘܐ ܐܝܐ 9 ܫܝܦܝܢܐ، ܫܝܦܝ ܐܘܐ ܣܕܪܐ، ܩܕ ܦܝܫܝ ܠܝ ܐܢܐ ܣܕܪ̈ܐ ܣܘܟܠܝ̈ܐ، ܦܝܫܐ ܠܝ 22.4 ܠܦܘܬ ܐܣܐ ܕܡܩܪܒܬܐ ܦܝܫܐ 5. 30.24، ܩܐ ܛܘܦܣܐ 4 ܫܝܦܝܢܐ، ܫܝܦܬܐ ܕܚܕܟܡܐ ܣܕܪ̈ܐ، ܐܘܐ ܣܕܪܐ 4، ܐܘܐ ܣܕܪܐ ܫܝܦܝܢܐ، ܦܝܫܝ ܠܝ 30.2، ܬܡܐ 4 ܒܘܫ ܒܨܘܪܬܐ ܡܢ 5 ܝܠܗ، ܬܡܐ ܡܨܢ ܕܐܡܪܢ ܫܝܦܝܢܐ. ܐܘܐ ܚܕ ܛܘܦܣܐ ܝܠܗ ܠܕܡܩܪܒܬܐ. ܕܐܬܚ ܗܕܝܐ ܕܐܬܚ ܫܪܝܬܐ ܒܥܘܕܝܬܐ. ܒܣ ܡܘܕܝ ܝܠܗ ܦܝܬܘܢ، ܡܘܕܝ ܝܠܗ ܫܪܝܬܐ ܒܥܘܕܝܬܐ، ܘܐܝܬܢ ܚܕ ܡܝܬܬܐ ܐܚܪܬܐ ܐܡܪܝ ܠܗ ܕܪܓܐ ܕܪܒܘܬܐ. ܫܪܝܬܐ ܒܥܘܕܝܬܐ ܡܘܕܝ ܝܠܗ؟ ܡܦܠܚܬܐ ܕܒܘܥܕܐ، ܒܢܝܬܐ ܕܚܕܟܡܐ ܬܘܩܠܝܬ̈ܐ ܦܝܙܝܩܝ̈ܐ ܦܫܝܛ̈ܐ، ܐܘ ܚܬܬܬܐ ܡܢ ܬܪܝܨܘܬܝܗܝ. ܝܠܗ ܡܦܠܚܬܐ، ܡܘܕܝ ܝܠܗ ܫܪܝܬܐ ܒܥܘܕܝܬܐ؟ ܡܦܠܚܬܐ ܕܒܘܥܕܐ، ܡܦܠܚܬܐ ܕܒܘܥܕܐ ܠܒܢܝܬܐ ܕܚܕܟܡܐ ܬܘܩܠܝܬ̈ܐ ܦܫܝܛ̈ܐ، ܐܘ ܡܘܕܝ، ܐܘ ܚܬܬܬܐ ܡܢ ܬܪܝܨܘܬܝܗܝ، ܐܘ ܚܬܬܬܐ ܡܢ ܬܪܝܨܘܬܝܗܝ. ܐܝܐ ܐܡܪܝ ܠܗ ܫܪܝܬܐ ܒܥܘܕܝܬܐ. ܫܪܝܬܐ ܒܥܘܕܝܬܐ ܡܘܕܝ ܝܠܗ؟ ܝܠܗ ܡܦܠܚܚ ܒܘܥܕܐ ܩܕ ܒܢܚ ܚܕܟܡܐ ܬܘܩܠܝܬ̈ܐ، ܐܘ ܚܬܬܚ ܡܢ ܬܪܝܨܘܬܐ ܕܐܢܝ ܬܘܩܠܝܬ̈ܐ. ܝܥܢܝ ܐܡܪܚ ܚܕܐ ܬܘܩܠܬܐ، ܒܐܘܪܚܐ ܕܫܪܝܬܐ ܒܥܘܕܝܬܐ ܕܝܕܥܢ ܐܝ ܬܘܩܠܬܐ ܬܪܝܨܬܐ ܝܠܗ ܐܘ ܠܐ. ܐܘ ܒܐܘܪܚܐ ܕܫܪܝܬܐ ܒܥܘܕܝܬܐ ܡܨܝܢ ܒܢܝܢ ܚܕܟܡܐ ܬܘܩܠܝܬ̈ܐ. ܗܠܒܬ ܐܢ ܬܘܩܠܝܬ̈ܐ، ܐܢ ܩܢܘܢ̈ܐ ܕܩܕܡ ܕܦܝܫ ܐܝܬܢ ܓܘ ܝܘܠܦܢ ܦܝܙܝܐ ܕܩܡ ܡܬܝ ܠܗ ܝܕܘܥܐ، ܝܠܗ ܒܐܘܪܚܐ ܕܫܪܝܬܐ ܒܥܘܕܝܬܐ. ܝܠܗ ܡܦܠܚܬܐ ܕܒܘܥܕܐ. ܝܠܗ ܡܦܠܚܬܐ ܕܒܘܥܕܐ ܩܕ ܒܢܚ ܚܕܟܡܐ ܬܘܩܠܝܬ̈ܐ، ܐܘ ܚܬܬܚ ܡܢ ܬܪܝܨܘܬܐ ܕܐܢܝ ܬܘܩܠܝܬ̈ܐ. ܐܝܐ ܝܠܗ ܫܪܝܬܐ ܒܥܘܕܝܬܐ. ܐܝܬܢ ܚܕܐ ܡܝܬܬܐ ܐܚܪܬܐ ܐܡܪܝ ܠܗ ܕܪܓܐ ܕܪܒܘܬܐ. ܕܪܓܐ ܕܪܒܘܬܐ ܡܘܕܝ ܝܠܗ؟ ܕܪܓܐ ܕܪܒܘܬܐ. ܕܪܓܐ ܕܪܒܘܬܐ ܝܠܗ ܚܝܠܐ ܕܪܩܡܐ 10 ܒܘܫ ܩܘܪܒܐ ܠܫܘܝܘܬܐ ܡܢܝܢܝܬܐ ܠܟܘܝܠܐ ܦܝܙܝܩܝܐ. ܝܠܗ ܕܪܓܐ ܕܪܩܡܐ 10 ܩܘܪܒܐ، ܝܢ ܒܘܫ ܩܘܪܒܐ، ܡܨܚ ܐܡܪܚ ܒܘܫ ܩܘܪܒܐ، ܒܘܫ ܩܘܪܒܐ ܠܡܘܕܝ؟ ܠܫܘܝܘܬܐ ܡܢܝܢܝܬܐ. ܫܘܝܘܬܐ ܡܢܝܢܝܬܐ ܠܟܘܝܠܐ ܦܝܙܝܩܝܐ. ܟܘܝܠܐ ܦܝܙܝܩܝܐ. ܐܝܐ ܐܡܪܝ ܠܗ ܕܪܓܐ ܕܪܒܘܬܐ. ܫܪܝܬܐ ܒܥܘܕܝܬܐ ܝܠܗ ܦܝܬܘܢ ܡܘܕܝ ܝܠܗ ܫܪܝܬܐ ܒܥܘܕܝܬܐ، ܕܪܓܐ ܕܪܒܘܬܐ ܡܘܕܝ ܝܠܗ ܕܪܓܐ ܕܪܒܘܬܐ. ܒܣ ܐܢܐ ܐܝܬܢ ܓܘ ܕܐܘܐ ܣܗܡܐ، ܡܘܕܝ ܝܠܗ ܫܪܝܬܐ ܒܥܘܕܝܬܐ، ܡܘܕܝ ܝܠܗ ܕܪܓܐ ܕܪܒܘܬܐ. ܗܠܒܬ ܓܘ ܦܐܬܐ 27 ܐܝܬܢ ܓܕܝܡܐ ܕܐܘܐ ܦܣܘܩܐ، ܐܠ ܡܢܕܝܢ̈ܐ ܐܢܢܩܝ̈ܐ ܕܝܠܗ ܓܘ ܕܐܘܐ ܦܣܘܩܐ، ܐܝܬܢ ܚܫܚܬܐ ܕܝܘܚ ܫܩܝܠܐ ܓܘ ܕܐܘܐ ܦܣܘܩܐ، ܟܠ ܚܫܚܬܐ ܡܘܕܝ ܝܠܗ، ܘܐܝܟܐ ܚܙܝܬܘܢ ܠܗ ܐܝ ܚܫܚܬܐ ܓܘ ܕܐܢܝ ܦܐܬܐ، ܩܕ ܩܪܝܬܘܢ ܠܗ ܐܢܝ ܚܫܚܬܐ ܕܐܘܐ ܦܣܘܩܐ، ܐܢܝ ܕܝܠܗ ܚܫܚܬܐ ܐܣܝܐ ܓܘ ܕܐܘܐ ܦܣܘܩܐ. ܗܠܒܬ ܐܬܝܢܐ ܝܥܢܝ ܠܚܘܬܡܐ ܕܐܘܐ ܦܣܘܩܐ ܩܕܡܝܐ. ܓܘ ܕܐܘܐ ܦܣܘܩܐ ܩܕܡܝܐ ܦܘܫܩ ܗܘܐ ܠܢ ܒܘܬ ܡܘܕܝ ܝܠܗ ܝܘܠܦܢ ܦܝܙܝܐ، ܡܘܕܝ ܝܠܗ ܓܓܠܐ ܕܝܘܠܦܢ ܦܝܙܝܐ، ܫܩܝܡ ܨܘܬ ܗܘܐ ܠܢ ܒܘܬ ܡܒܘܥܐ ܝܘܠܦܢܝܐ، ܡܘܕܝ ܝܠܗ ܡܒܘܥܐ ܝܘܠܦܢܝܐ، ܡܝܕܥܬܐ ܕܝܗ، ܦܣܘܥܝܬ̈ܐ، ܐܪܒܥ ܦܣܘܥܝܬ̈ܐ ܕܡܒܘܥܐ ܝܘܠܦܢܝܐ، ܘܚܕܟܡܐ ܡܝܕܥܝܬ̈ܐ ܐܚܪ̈ܢܐ ܐܝܬ ܗܘܐ ܠܢ ܐܝܟ ܛܟܣܐ، ܕܘܡܝܐ، ܡܘܕܝ ܝܠܗ، ܒܬܪܗ ܐܬܐ ܗܘܐ ܠܢ ܡܘܫܚܐ ܐܘ ܒܘܥܕܐ، ܡܘܕܝ ܝܠܗ ܒܘܥܕܐ، ܡܘܫܚܐ ܡܘܕܝ ܝܠܗ، ܘܡܘܕܝ ܝܠܗ ܐܢ ܡܘܫܚ̈ܐ ܐܣܝ̈ܐ، ܐܢ ܟܡܝܘܬ̈ܐ ܦܝܙܝܩܝ̈ܐ ܐܣܝ̈ܐ، ܘܡܘܕܝ ܝܠܗ ܚܕܝܘܬܐ ܕܝܗ، ܟܡܝܘܬ̈ܐ ܦܝܙܝܩܝ̈ܐ ܕܝܠܗ ܚܫܝܠܐ ܡܢܝܗܝ، ܕܐܟܝ ܡܨܚ ܦܠܛܚ ܟܡܝܘܬ̈ܐ ܦܝܙܝܩܝ̈ܐ ܕܝܠܗ ܚܫܝܠܐ ܡܢ ܟܡܝܘܬ̈ܐ ܐܣܝ̈ܐ، ܐܢ ܫܒܥܐ ܟܡܝܘܬ̈ܐ ܐܣܝ̈ܐ. ܒܬܪܗ ܫܩܝܠ ܗܘܐ ܠܢ ܡܫܪܝܢܐ، ܡܫܪܝܢܐ ܐܢ ܕܝܠܗ ܒܐܬܝܐ ܓܘ ܫܘܪܝܐ ܕܚܕܝܘܬܐ، ܩܐ ܛܘܦܣܐ ܟܕ ܐܡܪܢ ܟܝܠܘܓܪܡ، ܟܝܠܘ ܝܠܗ ܡܫܪܝܢܐ، ܟܕ ܐܡܪܢ ܣܢܬܝܡܬܪ، ܣܢܬܝ ܝܠܗ ܡܫܪܝܢܐ، ܡܬܪ ܝܠܗ ܚܕܝܘܬܐ، ܐܘ microsecond، micro ܝܠܗ ܡܫܪܝܢܐ، second ܝܠܗ ܚܕܝܘܬܐ. ܕܐܟܝ ܡܨܝ ܡܫܚܠܦܝܢ ܚܕܝܘܬܐ ܡܢ ܡܫܪܝܢܐ ܡܫܪܝܢܐ ܐܚܪܢܐ. ܘܒܬܪܗ ܫܩܝܠ ܗܘܐ ܠܢ ܬܩܝܢܘܬܐ ܘܚܠܨܬܐ، ܡܘܕܝ ܝܠܗ ܬܩܝܢܘܬܐ، ܝܠܦܝܬܘܢ ܠܗ ܡܘܕܝ ܝܠܗ ܚܠܨܬܐ، ܘܦܘܕܐ ܕܐܝܬܢ ܓܘ ܢܣܝܢ̈ܐ، ܐܢ ܕܝܠܗ ܦܘܕܐ ܐܢܫܝܐ، ܡܘܕܝ ܝܠܗ ܕܐܟܝ ܡܨܚ ܦܪܚ ܡܢܗ، ܦܘܕܐ ܕܡܢ ܕܡܘܫܚܐ ܡܘܕܝ ܡܨܚ ܦܪܚ ܡܢܗ. ܘܡܨܘܬ ܗܘܐ ܠܝ ܒܘܬ ܪܩܡܐ ܣܘܟܠܝܐ، ܐܡܝܪܝ ܟܠܗ ܝܠܗ ܪܩܡܐ ܣܘܟܠܝܐ ܫܒܘܩܘܢ ܣܝܦܪ، ܐܝܬܢ ܚܕܟܡܐ ܟܢ̈ܐ، ܚܕܟܡܐ ܐܣ̈ܐ، ܬܡܐ ܣܝܦܪ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ ܐܘ ܠܐ ܦܝܫ ܚܫܝܒܐ ܪܩܡܐ ܣܘܟܠܝܐ. ܘܫܩܝܠ ܗܘܐ ܠܢ ܗܕܝܐ ܡܨܘܬ ܗܘܐ ܠܝ ܒܘܬ ܩܪܒܢܬܐ ܕܪܩܡܐ، ܕܐܟܝ ܡܨܚ ܩܪܒܢܚ ܪܩܡܐ ܒܐܘܪܚܐ ܕܦܬܠܬܐ ܐܡܪܝ ܠܗ. ܘܫܩܝܠ ܗܘܐ ܠܝ ܡܘܕܝ ܝܠܗ ܡܝܕܥܬܐ ܕܫܪܝܬܐ ܒܥܒܕܝܬܐ ܘܡܘܕܝ ܝܠܗ ܡܝܕܥܬܐ ܕܕܪܓܐ ܕܪܒܘܬܐ. ܐܢܐ ܘܐܢ ܡܢܕܝܢ̈ܐ ܐܢܢܩܝ̈ܐ ܓܘ ܦܣܘܩܐ ܩܕܡܝܐ. ܗܠܒܬ ܦܪܩ ܠܗ ܠܝ ܡܢ ܦܣܘܩܐ ܩܕܡܝܐ، ܡܟܡܠܢ ܕܪܫܝ ܕܐܬܝܢ ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ ܝܠܗ ܒܘܬ ܓܘܫܡܐ ܛܡܝܡܐ. ܦܣܘܩܐ ܬܪܝܢܐ ܝܠܗ ܒܘܬ ܓܘܫܡܐ ܛܡܝܡܐ ܘܐܢ ܚܝܠܐ ܕܐܝܬܢ ܓܘ ܓܘܫܡܐ ܛܡܝܡܐ، ܝܥܢܝ ܚܝܠܐ ܕܐܣܪܐ ܠܗ ܓܘܫܡܐ ܛܡܝܡܐ ܒܚܕܕܐ، ܝܢ ܐܢ ܚܝܠܐ ܕܓܘܫܡܐ ܛܡܝܡܐ ܐܝܬܢ ܓܘ ܓܘܫܡܐ ܛܡܝܡܐ ܡܘܕܝ ܝܠܗ، ܐܝܬܢ ܚܕܟܡܐ ܐܝܟܢܝܘܬܐ ܕܗܘܠܐ ܡܘܕܝ ܝܠܗ ܒܬ ܩܪܚ، ܘܓܘܫܡܐ ܛܡܝܡܐ ܘܚܕܟܡܐ ܕܝܠܝܬ̈ܐ ܡܝܟܢܝܟܝ̈ܐ ܕܝܗ ܒܬ ܩܪܚ. ܦܣܘܩܐ ܬܪܝܢܐ، ܕܐܬܝܢ ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ ܫܡܗ ܝܠܗ، ܦܣܘܩܐ ܬܪܝܢܐ، ܫܡܐ ܕܦܣܘܩܐ ܝܠܗ ܚܝܠܐ ܕܚܘܡܣܢܐ ܕܓܘܫܡܐ ܛܡܝܡܐ. ܚܝܠܐ ܕܚܘܡܣܢܐ ܕܓܘܫܡܐ ܛܡܝܡܐ. ܝܠܗ ܚܝܠܐ ܕܚܘܡܣܢܐ ܕܓܘܫܡܐ ܛܡܝܡܐ. ܕܐܬܝܢ ܣܗܡܐ ܩܕܡܝܐ ܡܢ ܕܐܘܐ ܦܣܘܩܐ، ܗܠܒܬ ܝܠܗ ܬܪܝ ܣܗܡ̈ܐ. ܣܗܡܐ ܩܕܡܝܐ ܡܢ ܕܐܘܐ ܦܣܘܩܐ ܝܠܗ ܩܪܚ ܒܘܬ ܐܝܟܢܝܘܬܐ ܕܗܘܠܐ. ܣܗܡܐ ܩܕܡܝܐ ܡܢ ܦܣܘܩܐ ܕܬܪܝ ܝܠܗ، ܫܡܐ ܕܝܗ ܝܠܗ ܐܝܟܢܝܘܬܐ ܕܗܘܠܐ، ܗܘܠܐ ܘܚܝܠܐ ܒܝܢ ܕܩܝܬ̈ܐ ܐܘ ܕܩܬܬ̈ܐ. ܐܝܟܢܝܘܬܐ ܕܗܘܠܐ ܘܚܝܠܐ ܒܝܢ ܕܩܝܬ̈ܐ. ܐܝܟܢܝܘܬܐ ܕܗܘܠܐ، ܡܘܕܝ ܝܠܗ ܐܝܟܢܝܘܬܐ ܕܗܘܠܐ؟ ܐܝܟܢܝܘܬܐ ܕܗܘܠܐ ܝܠܗ ܐܢ حالات، ܝܢ ܐܢ ܛܘܪ̈ܐ ܕܥܒܪ ܓܘܝܗܝ ܗܘܠܐ. ܒܬ ܚܙܚ ܐܢ ܗܘܐ ܠܢ ܩܐ ܛܘܦܣܐ ܚܕ ܗܘܠܐ ܡܢ ܗܘܠܐ ܐܝܟ ܡܝܐ. ܒܬ ܚܙܚ ܡܝܐ، ܐܝܡܢ ܕܐܝ ܡܝܐ ܡܓܕܠܚܐ، ܚܙܚ ܦܝܫܝ ܬܠܓܐ. ܐܝܡܢ ܕܐܢܝ ܡܝܐ ܡܪܚܬܚܐ، ܚܙܚ ܦܝܫܝ ܗܘܓܐ. ܡܝܐ ܝܠܗ ܚܕ ܗܘܠܐ، ܦܝܫܐ ܝܠܗ ܬܠܓܐ، ܦܝܫܐ ܝܠܗ ܗܘܓܐ. ܝܥܢܝ ܥܒܪܐ ܝܠܗ ܓܘ، ܒܚܙܝܐ ܝܘܚ ܥܒܪܐ ܝܠܗ ܓܘ ܬܠܬܐ ܛܘܪ̈ܐ. ܐܝܬܢ ܚܕ ܟܐ ܗܘܠܐ ܐܚܪܢܐ ܩܐ ܛܘܦܣܐ ܕܗܒܐ. ܕܗܒܐ ܗܘܐ ܓܘ ܐܝܟܢܝܘܬܐ ܕܗܘܐ ܛܡܝܡܐ. ܐܝܡܢ ܕܐܘܐ ܕܗܒܐ ܡܦܫܪܚ ܦܝܫ ܐܝܟ ܡܝܐ. ܐܝܟܢܝܘܬܐ ܕܐܡܪܚ ܐܝܟܢܝܘܬܐ ܫܟܠܝܬܐ. ܫܟܠܝܬܐ ܘܐܚܪ̈ܢܐ ܡܢܗܘܠܐ، ܐܚܪ̈ܢܐ ܡܢܗܘܠܐ. ܐܢܐ ܛܘܪܐ ܕܥܒܪ ܓܘ ܐܢܐ ܐܘܐ ܗܘܠܐ ܡܘܕܝ ܐܡܪܝ ܠܗ؟ ܐܝܟܢܝܘܬܐ. ܐܡܪܝ ܠܗ ܐܝܟܢܝܘܬܐ. ܐܝܟܢܝܘܬܐ ܡܘܕܝ ܝܠܗ ܐܝܟܢܝܘܬܐ؟ ܡܝܕܥܬܐ ܕܐܝܟܢܝܘܬܐ، ܐܝܟܢܝܘܬܐ ܝܠܗ، ܡܝܕܥܬܐ ܕܝܗ ܝܠܗ ܛܘܪܐ ܕܓܘܗ ܗܘܐ ܗܘܠܐ ܛܡܝܡܐ ܐܘ ܫܟܠܝܐ ܐܘ ܗܘܦܝܐ ܐܘ ܦܠܙܡܐ. ܛܘܪܐ ܕܗܘܐ ܓܘܗ ܗܘܠܐ ܛܡܝܡܐ ܐܘ ܫܟܠܝܐ ܐܘ ܗܘܦܝܐ ܐܘ ܦܠܙܡܐ. ܐܘ ܦܠܙܡܐ. ܐܝܐ ܐܡܪܝ ܠܗ ܐܝܟܢܝܘܬܐ. ܐܝܟܢܝܘܬܐ ܝܠܗ ܛܘܪܐ ܝܠܗ ܥܒܪ ܓܘ ܕܝܗ ܗܘܠܐ، ܐܘ ܗܘܠܐ ܗܘܐ ܛܡܝܡܐ، ܐܘ ܦܝܫ ܫܟܠܐ، ܐܘ ܦܝܫ ܗܘܦܐ، ܐܘ ܗܘܐ ܦܠܙܡܐ. ܐܝܟ ܛܘܦܣܐ ܕܡܝܐ ܕܐܟܝ ܕܐܡܝܪܝ. ܡܝܐ ܓܘ ܡܪܬܚܬܐ ܦܝܫܝ ܗܘܓܐ ܕܡܝܐ، ܓܘ ܡܓܕܠܬܐ ܦܝܫܝ ܬܠܓܐ. ܦܝܫ ܬܠܓܐ. ܐܘܐ ܚܕ ܛܘܦܣܐ ܝܠܗ ܐܠܗ ܕܐܝܟܢܝܘܬܐ. ܐܝܐ ܐܡܪܝ ܠܗ ܐܝܟܢܝܘܬܐ. ܗܠܒܬ ܟܡܐ ܐܝܟܢܝܘܬܐ ܐܝܬܢܝ؟ ܐܝܬܢܝ ܐܪܒܥܐ ܐܝܟܢܝܘܬܐ. ܐܢܝ ܕܝܠܗ ܛܡܝܡܐ، ܫܟܠܐ، ܗܘܦܐ، ܦܠܙܡܐ. ܐܢܐ ܝܠܗ ܐܪܒܥܐ ܐܝܟܢܝܘܬܐ. ܟܠ ܡܢ ܛܡܝܡܐ ܘܫܟܠܐ ܘܗܘܦܐ ܘܦܠܙܡܐ. ܐܝ ܐܝܟܢܝܘܬܐ ܒܘܫ ܪܒܐ ܕܐܝܬܢ ܓܘ ܥܠܡܐ، ܓܘ ܟܝܢܐ، ܓܘ كون، ܝܠܗ ܐܝܟܢܝܘܬܐ ܕܦܠܙܡܐ. ܐܝܟܢܝܘܬܐ ܕܦܠܙܡܐ ܩܘܪܒܐ ܕ90% ܐܘ ܒܘܫ ܪܒܐ ܡܢ كون، ܡܢ ܟܝܢܐ، ܝܢ ܡܢ ܒܪܝܬܐ، ܝܠܗ ܦܠܙܡܐ، ܝܠܗ ܦܠܙܡܐ. ܝܥܢܝ ܐܡܪܐ ܫܘܐܠܐ ܕܐܬܐ، ܡܘܕܝ ܝܠܗ ܐܝ ܐܝܟܢܝܘܬܐ ܒܘܫ ܪܒܐ ܓܘ ܒܪܝܬܐ؟ ܕܐܡܪܚ ܐܝܟܢܝܘܬܐ ܒܘܫ ܪܒܐ ܓܘ ܒܪܝܬܐ ܝܠܗ ܦܠܙܡܐ. ܩܘܪܒܐ ܕ90% ܡܢ ܒܪܝܬܐ ܝܠܗ ܦܠܙܡܐ. ܦܠܙܡܐ ܡܘܕܝ ܝܠܗ؟ ܝܠܗ ܐܝܟܢܝܘܬܐ ܝܠܗ ܡܢ ܐܝܟܢܝܘܬܐ ܕܗܘܠܐ، ܚܕ ܡܢ ܕܐܢܝ ܐܝܟܢܝܘܬܐ ܕܗܘܠܐ ܝܠܗ. ܐܝܡܐ ܗܘܝܐ ܦܠܙܡܐ ܫܪܪܐ؟ ܫܪܪܐ ܓܘ ܕܪܓܐ ܕܚܝܡܘܬܐ ܪܒܐ ܪܡܢܬܐ. ܝܥܢܝ ܐܝ ܕܘܟܬܐ ܕܗܘܐ ܠܢ ܕܪܓܐ ܕܚܝܡܘܬܐ ܪܒܐ ܪܡܢܬܐ، ܬܡܐ ܕܐܝ ܕܘܟܬܐ ܕܐܡܪܚ ܐܝ ܐܝܟܢܝܘܬܐ ܐܘܐ، ܐܝܟܢܝܘܬܐ ܕܗܘ ܗܘܠܐ ܬܡܐ ܝܠܗ ܓܘ ܦܠܙܡܐ، ܐܝܟܢܝܘܬܐ ܕܦܠܙܡܐ ܐܝܟ ܚܕ ܛܘܦܣܐ ܫܡܫܐ. ܫܡܫܐ، ܕܐܡܪܚ ܐܝܟܢܝܘܬܐ ܕܫܡܫܐ ܝܠܗ ܦܠܙܡܐ ܐܘ ܟܘܟܒ̈ܐ، ܐܘ ܟܘܟܒ̈ܐ، نجوم ܕܝܠܗ ܪܚܩܐ، ܕܐܝܬ نجوم مثلا ܪܚܩܐ ܝܠܗ ܪܒܐ، ܐܘ ܐܦ ܐܢܝ ܝܠܗ ܪܒܐ ܚܡܝܡܐ، ܚܡܝܡܘܬܐ ܪܒܐ ܝܠܗ، ܬܡܐ ܕܐܡܪܚ ܐܝ ܐܝܟܢܝܘܬܐ ܕܐܢܝ ܟܘܟܒ̈ܐ ܝܠܗ ܐܝܟܢܝܘܬܐ ܕܦܠܙܡܐ. ܕܐܬܚ ܐܢܐ ܐܝܟܢܝܘܬܐ ܕܐܟܝ ܗܘܠܐ ܡܫܚܠܦ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܒܐܘܪܚܐ ܕܡܘܕܝ ܡܫܚܠܦ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ؟ ܡܫܚܠܦ ܗܘܠܐ، ܡܫܚܠܦ ܗܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ، ܠܛܘܪܐ ܐܚܪܢܐ ܡܨܚ ܕܐܡܪܚ، ܐܚܪܬܐ. ܐܝܟܢܝܘܬܐ ܐܚܪܬܐ ܒܐܘܪܚܐ ܕܡܘܕܝ؟ ܐܘܪܚܐ ܕܝܗܒܠܬܐ ܕܬܘܩܦܐ ܚܝܡܘܬܢܝܐ ܐܘ ܡܝܟܢܝܟܝܐ، ܐܘ ܐܘܪܚܐ ܕܫܚܠܦܬܐ ܕܚܠܘܨܝܐ ܐܘ ܕܪܓܐ ܕܚܝܡܘܬܐ. ܝܥܢܝ، ܘܒܡܘܕܝ ܡܫܚܠܦ ܗܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ؟ ܕܐܡܪܚ، ܫܚܠܦ، ܫܚܠܦ ܐܘܪܚܐ ܕܝܗܒܠܬܐ ܬܘܩܦܐ ܚܡܝܡܘܬܢܝܐ ܐܘ ܡܝܟܢܝܟܝܐ. ܚܡܝܡܘܬܢܝܐ ܕܐܟܝ؟ ܚܡܝܡܘܬܢܝܐ ܒܐܘܪܚܐ ܕܫܚܠܦܬܐ ܕܕܪܓܐ ܕܚܡܝܡܘܬܐ. ܒܐܘܪܚܐ ܕܫܚܠܦܬܐ، ܫܚܠܦܬܐ ܕܪܓܐ ܕܚܡܝܡܘܬܐ. ܡܝܟܢܝܟܝܐ ܕܐܟܝ؟ ܐܘ ܐܘܪܚܐ ܕܚܠܘܨܝܐ. ܐܘ ܒܐܘܪܚܐ ܕܚܠܘܨܝܐ. ܗܕܟܐ ܡܫܩܠܐ ܦܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܝܠܗ ܝܗܒܠܬܐ ܕܬܘܩܦܐ ܡܝܟܢܝܟܝܬܐ ܐܘ ܚܡܝܡܘܬܢܝܬܐ، ܒܐܘܪܚܐ ܕܡܘܕܝ؟ ܫܚܠܦܬܐ ܕܪܓܐ ܕܚܡܝܡܘܬܐ ܡܫܚܠܦܚ ܐܘ ܒܐܘܪܚܐ ܕܚܠܘܨܝܐ، ܡܙܝܕܬܐ ܕܚܠܘܨܝܐ ܐܘ ܡܒܨܪܬܐ ܕܚܠܘܨܝܐ. ܐܝܐ ܝܠܗ ܕܐܟܝ ܡܫܚܠܦ ܗܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܕܐܬܚ ܚܝܠܐ، ܣܒܒ ܡܠܘܐܐ ܕܝܢ ܝܠܗ ܐܝܟܢܝܘܬܐ، ܝܠܦܢ ܡܘܕܝ ܝܠܗ ܐܝܟܢܝܘܬܐ، ܐܝܟܢܝܘܬܐ ܡܘܕܝ ܝܠܗ، ܡܝܕܥܬܐ ܕܐܝܟܢܝܘܬܐ، ܟܡܐ ܐܝܟܢܝܘܬܐ ܐܝܬ ܐܢܝ، ܡܘܕܝ ܝܠܗ ܦܠܙܡܐ، ܘܕܐܟܝ ܡܫܚܠܦ ܗܘܠܐ ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܕܐܬܚ ܐܕܝܐ ܚܝܠܐ ܒܝܢ ܕܩܬܬ̈ܐ ܕܐܢܐ ܐܝܟܢܝܘܬܐ، ܝܢ ܕܐܢܐ ܗܘܠܐ. ܚܝܠܐ ܒܝܠ ܕܩܬܬ̈ܐ ܕܐܢܐ ܗܘܠܐ ܝܢ ܕܐܢܐ ܐܝܟܢܝܘܬܐ. ܗܠܒܬ ܐܝܟܢܝܘܬܐ ܛܡܝܡܬܐ، ܚܝܠܐ ܒܝܠ ܕܩܬܬ̈ܐ ܕܝܗ ܒܘܫ ܪܒܐ ܗܘܐ. ܫܚܠܐ ܒܘܫ ܒܨܘܪܐ ܗܘܐ، ܗܘܦܐ ܒܘܫ ܒܨܘܪܐ ܗܘܐ. ܗܕܝܐ ܫܒܘܩܚ ܦܠܙܡܐ، ܡܨܘܬܚ ܒܘܬ ܕܐܢܐ ܬܠܬܐ ܐܝܟܢܝܘܬܐ ܐܚܪ̈ܢܐ، ܐܝ ܕܝܠܗ ܛܡܝܡܐ ܘܫܚܠܐ ܘܗܘܦܐ. ܘܡܨܘܬܚ ܒܘܬ ܛܡܝܡܐ بعدين ܘܕܝܠܬܐ ܕܝܗ. ܚܝܠܐ ܕܐܢܝ ܒܘܫ ܝܠܗ ܪܒܐ، ܚܝܠܐ ܕܒܝܢ ܕܩܬܬ̈ܐ ܕܐܢܝ ܒܘܫ ܪܒܐ ܝܠܗ، ܝܢ ذرات ܢܬܪ̈ܐ ܕܩܬܬ̈ܐ ܕܐܢܝ ܒܘܫ ܪܒܐ ܗܘܐ، ܛܡܝܡܐ ܒܘܫ ܪܒܐ ܗܘܐ. ܒܬܪ ܕܐܬܐ ܫܚܠܐ ܒܘܫ ܒܨܘܪܐ ܗܘܐ، ܒܬܪ ܕܐܬܐ ܗܘܦܐ ܐܘ ܒܘܫ ܒܨܘܪܐ ܗܘܐ. ܐܦ ܐܝܐ ܓܪܓ ܝܕܥܝܬܘܢ ܐܢ ܚܝܠܐ ܕܐܣܪܝ ܠܗ ܐܢ ܢܬܪ̈ܐ ܘܕܩܬܬ̈ܐ ܕܐܢܝ ܓܘܫܡܐ ܒܚܕܕܐ، ܐܢ ܗܘܠܐ ܒܚܕܕܐ، ܗܠܒܬ ܐܢ ܢܬܪ̈ܐ ܘܕܩܬܬ̈ܐ ܦܝܫܝ ܐܣܝܪ̈ܐ ܒܚܕܟܡܐ ܚܝܠܐ، ܟܗܪܒܐ ܝܠܗ ܐܢܝ ܚܝܠܐ، ܐܢܝ ܫܩܠܚ ܕܪܫܐ ܕܐܬܐ، ܚܝܠܐ ܟܗܪܒܝܐ، ܐܢ ܐܣܘܪ̈ܐ ܕܐܝܬܢ، ܐܣܪܐ ܫܘܬܦܝܐ، ܐܣܪܐ ܚܦܪܝܐ، ܐܣܪܐ ܐܝܘܢܝܐ، ܟܠ ܚܕ ܕܐܟܝ ܦܐܫ ܗܘ ܐܣܪܐ، ܐܝܠܗ ܐܢ ܚܝܠܐ ܕܐܣܪܝ ܠܗ ܕܩܬܬ̈ܐ ܢܬܪ̈ܐ ܒܚܕܕܐ، ܓܘ ܛܡܝܡܐ ܒܘܫ ܪܒܐ ܗܘܝ، ܐܢ ܚܝܠܐ ܒܘܫ ܩܘܝܐ ܗܘܝ، ܓܘ ܫܚܠܐ ܒܘܫ ܠܐ ܗܘܝ ܩܘܝܐ، ܓܘ ܗܘܦܐ ܪܒܐ ܡܚܝܠܐ ܗܘܝ ܐܢܝ ܚܝܠܐ، خاصة ܕܝܠܢܐܝܬ ܐܢ ܗܘܦܐ ܡܚܝܠܐ ܐܡܪܚ، ܡܐܟ ܗܝܠܝܘܡ، ܡܐܟ ܢܝܘܢ، ܐܢܐ ܪܒܐ ܐܢ ܚܝܠܐ ܒܝܢܬܝܗܝ ܪܒܐ ܗܘܝ ܡܚܝܠܐ، ܪܒܐ ܗܘܝ ܡܚܝܠܐ. ܐܝܬܢ ܐܢ ܚܝܠܐ ܕܐܣܪܝ ܠܗ ܐܢ ܕܩܬܬ̈ܐ ܢܬܪ̈ܐ ܒܚܕܕܐ ܝܠܗ، ܡܨܚ ܕܐܡܪܚ ܝܠܗ ܚܝܠܐ ܕܢܦܪܬܐ ܘܚܝܠܐ ܕܢܬܦܬܐ. ܝܠܗ ܚܝܠܐ ܟܗܪܒܝܐ، ܚܝܠܐ ܟܗܪܒܝܐ ܢܦܪ ܘܢܬܦ، ܗܘ ܚܝܠܐ ܕܝܠܗ ܕܐܣܪ ܐܢ ܓܘܫܡܐ ܒܚܕܕܐ، ܐܢ ܓܘܫܡܘܢܐ ܒܚܕܕܐ، ܐܢ ܢܬܪ̈ܐ ܒܚܕܕܐ ܝܠܗ ܢܦܪܬܐ ܘܝܠܗ ܚܝܠܐ ܕܢܬܦܬܐ. ܝܠܗ ܟܠ ܡܢ ܢܦܪܬܐ ܘܢܬܦܬܐ. ܚܝܠܐ ܕܢܦܪܬܐ، ܬܪܨ ܚܝܠܐ ܕܢܦܪܬܐ ܐܘ ܚܝܠܐ ܕܢܬܦܬܐ ܕܐܡܪܚ ܩܕܡܝܐ، ܬܪܨ ܐܝܡܢ ܕܗܘܝ، ܐܝܡܢ ܕܪܚܩܝ ܓܘܫܡܘܢܐ ܡܚܕܕܐ، ܝܥܢܝ ܐܢ ܢܬܪ̈ܐ ܐܢ ܓܘܫܡܘܢܐ ܕܚܕ ܓܘܫܡܐ ܐܝܡܢ ܕܪܚܩܝ ܡܚܕܕܐ، ܬܪܨ ܚܝܠܐ ܕܢܦܪܬܐ ܒܝܢܬܝܗܝ. ܐܝܡܢ ܕܐܢ ܓܘܫܡܘܢܐ ܕܗܘܠܗ ܩܪܒܢܝ ܡܚܕܕܐ، ܬܪܨ ܚܝܠܐ ܕܢܦܪܬܐ ܒܝܢܬܝܗܝ. ܕܐܟܝ ܒܪܝܐ ܐܝܐ ܪܚܩܬܐ ܘܩܪܒܢܬܐ ܡܚܕܕܐ؟ ܐܝܡܢ ܕܗܘ ܓܘܫܡܐ ܢܦܠ ܬܚܘܬ ܚܕ ܬܘܩܦܐ، ܐܢ ܗܘܐ ܬܘܩܦܐ ܚܡܝܡܘܬܢܝܐ ܐܘ ܬܘܩܦܐ ܡܝܟܢܝܟܝܐ، ܐܝܡܢ ܕܪܓܐ ܕܚܡܝܡܘܬܐ ܕܝܗ ܡܫܚܠܦܚ ܐܘ ܚܠܘܨܝܐ ܐܠܗ ܕܝܗ ܡܫܚܠܦܚ، ܐܟܐ ܐܝܟܢܝܘܬܐ ܕܗܘ ܗܘܠܐ ܡܫܪܝܐ ܡܫܚܠܘܦܐ. ܝܥܢܝ ܒܪܝܐ ܚܕ ܫܓܘܫܝܐ ܓܘ ܢܬܪ̈ܐ ܘܕܩܬܬ̈ܐ ܕܝܗ، ܒܬ ܚܙܚ ܝܢ ܐܢ ܕܩܬܬ̈ܐ ܘܢܬܪ̈ܐ ܡܫܪܝ ܪܚܩܐ ܡܚܕܕܐ ܒܣܒܒ ܕܗܘ ܫܓܘܫܝܐ، ܐܘ ܐܢ ܕܩܬܬ̈ܐ ܘܢܬܪ̈ܐ ܡܫܪܝ ܩܪܒܐ ܒܚܕܕܐ. ܐܝܡܢ ܕܩܪܒܝ ܒܚܕܕܐ ܐܘ ܪܚܩܝ ܡܚܕܕܐ، ܡܓܪܒ ܗܘܠܐ ܕܕܥܪ ܠܐܝܟܢܝܘܬܐ ܕܝܗ ܐܣܝܬܐ. ܡܘܕܝ ܥܒܕ؟ ܐܝܡܢ ܕܡܫܪܝ ܐܢ ܓܘܫܡܘܢܐ ܪܚܩܐ ܡܚܕܕܐ، ܪܚܩܐ ܡܚܕܕܐ ܐܢ ܓܘܫܡܘܢܐ ܕܗܘ ܗܘܠܐ ܡܫܪܝ ܪܚܩܐ ܡܚܕܕܐ، ܒܬ ܚܙܚ ܬܪܨܐ ܚܝܠܐ ܕܢܬܦܬܐ ܩܕ ܩܪܒܝ ܠܚܕܕܐ ܚܕܐ ܓܗܐ ܐܚܪܬܐ. ܐܝܡܢ ܕܩܪܒܝ ܡܚܕܕܐ ܬܪܨܐ ܚܝܠܐ ܕܢܦܪܬܐ ܩܕ ܪܚܩܝ ܡܚܕܕܐ ܚܕܐ ܓܗܐ ܐܚܪܬܐ. ܐܝܐ ܝܠܗ ܚܝܠܐ ܕܢܬܦܬܐ ܘܢܦܪܬܐ، ܝܠܗ ܐܢ ܚܝܠܐ ܟܗܪܒܝܐ ܕܝܠܗ ܣܪܐ ܢܬܪ̈ܐ ܘܕܩܬܬ̈ܐ ܒܚܕܕܐ. ܕܪܫܐ ܕܐܬܐ ܒܬ ܦܫܩܢ ܠܘܟܘܢ ܡܘܕܝ ܝܠܗ ܐܣܪ̈ܐ، ܬܠܬܐ ܐܣܪ̈ܐ ܕܝܠܗ ܐܣܪܐ ܠܗ ܐܢ ܢܬܪ̈ܐ ܘܐܢ ܓܘܫܡܘܢ̈ܐ ܕܓܘܫܡܐ ܒܚܕܕܐ، ܦܫܩܢ ܠܘܟܘܢ ܐܢ ܐܣܪ̈ܐ، ܘܕܐܙܚ ܡܨܘܬܚ ܒܘܬ ܕܝܠܝܬ̈ܐ ܡܝܟܢܝܟܝ̈ܐ ܕܓܘܫܡܐ ܛܡܝܡܐ. ܗܕܝܐ ܐܬܐ ܠܢ ܠܚܘܬܡܐ ܕܐܘܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.